ດ່ວນครับ ตอนนี้ไฟเขียวมาเป็นที่เรียบร้อย มูลนิธิกันจอมพลังช่วยสู้ได้รับภารกิจครับ ทำรั้วที่ริมชายแดนบ้านหนองจานแบบด่วน โดยรั้วเนี่ยก็จะเอาไปร่วมในภารกิจของทหาร จะเป็นตู้คอนเทนเนอร์ ก็เดี๋ยวเราจัดทั้งหมด 60 ตู้ ความยาวตู้ละ 6 เมตร เพื่อเอาไปใช้ป้องกันเขมรที่บ้านหนองจาน ນີ້ແຫຼະພໍ່ແມ່ພີ່ນ້ອງ ບ່າວພອນຈຶ່ງບອກ ຢູ່ປະເທດໄທເວລາເຮັດຫຍັງເຮັດຈິງເນາະ ຢາກມີເລື່ອງກັບໄທ ໄປມາຄ້າຂາຍດີໆບໍ່ມັກເນາະ ມັກສ້າງຄວາມວຸ່ນວາຍ ສ້າງຄວາມແຕກແຍກ ເປັນແນວໃດບາດນີ້ພໍ່ແມ່ພີ່ນ້ອງເນາະ ປະເທດໄທເອົາຈິງ ໄດ້ຂົນຕູ້ຄອນເທນເນີໄປວາງເປັນຮົ້ວກັ້ນຊາຍແດນຊົ່ວຄາວ ຫຼັງຈາກນັ້ນປະເທດໄທກໍຊິທຳເຂດກຳແພງເນາະ ເຂດກຳແພງກັ້ນຊາຍແດນ ພໍ່ແມ່ພີ່ນ້ອງ ນີ້ແຫຼະຄືປະເທດໄທ ບ່າວພອນມັກຢ່າງໜຶ່ງກໍຄືເວລາປະກາດ ປະຊາຊົນຄົນໄທນີ້ຊ່ວຍກັນຫາເນາະ ຊ່ວຍກັນຊື້ ຊ່ວຍກັນບໍລິຈາກ ເອົາຕູ້ຄອນເທນເນີມາ ແປັບດຽວໄດ້ເປັນ 60 ຕູ້ ໄດ້ເປັນ 100 ຕູ້ ພໍ່ແມ່ພີ່ນ້ອງ ດຽວໄປຮັບຊົມຄລິບພ້ອມໆກັນ. ອັນນີ້ກໍຄືຄລິບທີ່ພີ່ກັນເພິ່ນທົດລອງ ພໍ່ແມ່ພີ່ນ້ອງ ທົດລອງຄວາມແຂງແກ່ງ. รถพวกนี้คือตู้คอนเทนเนอร์ขึ้นหมดแล้วนะครับ พร้อมที่จะเดินทางไปที่สระแก้ว ไปที่บ้านหนองจานนะ เพื่อที่จะเอาไปลงเป็นรั้วให้กับประเทศไทยนะครับ นะ เป็นรั้วชั่วคราวนะ ສຸດຍອດເລີຍພໍ່ແມ່ພີ່ນ້ອງ ເບິ່ງຕູ້ນະ ປະກາດແຄ່ວັນສອງວັນ ມີຄວາມເປັນນ້ຳໜຶ່ງໃຈດຽວກັນ ຄືບ່າວພອນເວົ້າມາຕະຫຼອດ ປະເທດໄທນີ້ສາມັກຄີເນາະ ບໍ່ມີປະເທດໃດຄືປະເທດໄທ ເຄີຍເຫັນບໍ່ປະເທດອື່ນ ຍ່າງຕາມສວນສາທາລະນະ ພໍໄອ້ສຽງເພງຊາດດັງຂຶ້ນ ເຂົາເຈົ້າຊິໂຍນເຄົາລົບທຸງຊາດເລີຍ. ນີ້ຄືປະເທດໄທພໍ່ແມ່ພີ່ນ້ອງ ບ່າວພອນມັກແຮງອີ່ຫຼີ ມັກແຮງອີ່ຫຼີ ມັກຄວາມສາມັກຄີຂອງປະເທດໄທນີ້. ເບິ່ງແດ່ພໍ່ແມ່ພີ່ນ້ອງເນາະ ຕູ້ຄອນເທນເນີລາຄາເປັນເທົ່າໃດເຈົ້າວ່າ ແຕ່ບໍ່ໃຊ່ບັນຫາສຳລັບປະເທດໄທເນາະ ປະເທດໄທຫາມາແປັບດຽວເປັນ 50-60 ຕູ້ ເປັນ 100 ຕູ້ ສາມາດປິດກັ້ນເຂດໝູ່ບ້ານທີ່ຂະເໝນເຂົ້າມາລຸກລ້ຳພາຍໃນພິບຕາ ພໍ່ແມ່ພີ່ນ້ອງ. ຕູ້ນີ້ມັນມີຄວາມແຂງແກ່ງ ພໍ່ແມ່ພີ່ນ້ອງ ກໍມີການທົດສອບຕູ້ອີກຕ່າງຫາກ. ມັນຈະເປັນ ມີປະຕູຢູ່ຝັ່ງດຽວนะครับ ຄືປະຕູຢູ່ຝັ່ງນີ້ ຖ້າວາງชิດกันตู้จะไม่สามารถเปิดได้นะ ไม่ต้องห่วงเลยว่าใครจะเข้ามา มันไม่ได้ มันเปิดไม่ได้นะครับ เรื่องของเข้า เรื่องของเป่าเจาะตัด เดี๋ยวลองดูมันไม่ง่าย ສຸດຍອດອີ່ຫຼີພໍ່ແມ່ພີ່ນ້ອງ ນີ້ແຫຼະປະເທດໄທເນາະ ຍອມຮັບເລີຍ ຍອມແຮງປະເທດໄທນີ້ ເວລາເຮັດຫຍັງເຮັດຈິງຈັງເນາະ ຮັກແຜ່ນດິນ ຮັກປະຊາທິປະໄຕ ພ້ອມໃຈກັນປົກປັກຮັກສາພື້ນແຜ່ນດິນເນາະ ນີ້ແຫຼະຄືປະເທດໄທ. ນີ້ຄືພີ່ກັນຈອມພະລັງ ພີ່ກັນຈອມພະລັງນີ້ເພິ່ນເປັນບຸກຄົນທີ່ມີຈິດໃຈຊ່ວຍເຫຼືອປະຊາຊົນອີ່ຫຼີພໍ່ແມ່ພີ່ນ້ອງ ບໍ່ວ່າຊິເລື່ອງຫຍັງ ພີ່ກັນນີ້ເພິ່ນພ້ອມຊັບພອດ ແລ້ວກະມີຫຍັງຄົນໜຶ່ງອີກ ພີ່ບຸມ ປະດາດາເນາະ ແລ້ວກະມີຫຼາຍໆໜ່ວຍງານພໍ່ແມ່ພີ່ນ້ອງ ເພາະວ່າປະເທດໄທໄລ່ມາກໍບໍ່ຈົບດອກ ຫຼາຍໜ່ວຍງານເນາະ ແມ້ກະທັ່ງປະຊາຊົນກໍຍັງຊ່ວຍກັນ ສຸດຍອດອີ່ຫຼີ. ປ້າ ເບິ່ງໄດ້ລົດໝູ່ນີ້ພີ່ນ້ອງ ຕູ້ມັນເປັນ 100 ໝູ່ນີ້ ຂົນມານະ. ເອົາແຫຼະພໍ່ແມ່ພີ່ນ້ອງ ຂະເໝນຊິເຂົ້າມາບໍ່ໄດ້ບາດນີ້ ປົກກະຕິລະເອົາໄມ້ເອົາຫຍັງມາຮື້ໂລດໜາມທະຫານ ບໍ່ຕ້ອງຫ່ວງວ່າຊິປີນຂຶ້ນຕູ້ໄດ້ເນາະ ເພາະວ່າທະຫານເຂົາເຈົ້າຕ້ອງວາງແຜນທຳຢ່າງດີ. ອັນນີ້ຄືໂລ້ໂລດໜາມຊົ່ວຄາວເດີພໍ່ແມ່ພີ່ນ້ອງ ໃຊ້ຕູ້ຄອນເທນເນີເນາະ ບໍ່ມີປະເທດໃດເຮັດໄດ້ນອກຈາກປະເທດໄທ ໃຊ້ຕູ້ຄອນເທນເນີເຫຼັກສະແຕນເລດຢ່າງດີເນາະ. ຂ້າງໜ້າກໍຊິວາງໂລດໜາມ ຂ້າງບົນກໍຊິຕິດກ້ອງເນາະ ຖ້າມາຮື້ມາຫຍັງກໍບໍ່ໄດ້ອີກ ເພາະວ່າມີເຈົ້າໜ້າທີ່ດູແລຄວາມປອດໄພຕະຫຼອດ. ຍອມຮັບ ຍອມຮັບເນາະ ຍອມຮັບອີ່ຫຼີ ປະເທດໄທນີ້ ມັກແຮງພໍ່ແມ່ພີ່ນ້ອງ. ນີ້ແຫຼະ ຢູ່ປະເທດໄທບໍ່ຕ້ອງຢ້ານເນາະ ມີຫຍັງກະຂໍພຽງແຕ່ເຮົາມາຖືກຕ້ອງຕາມກົດໝາຍເນາະ ມີຄົນດີໆຄອຍຊ່ວຍເຫຼືອເຮົາຕະຫຼອດ. ຄວາມສາມັກຄີ ເຫັນບໍ່ ນັກຂ່າວປະເທດໄທນີ້ ເຂົາຊ່ວຍກັນສະເໜີເນາະ ຊ່ວຍກັນນຳສະເໜີຂ່າວ ຊ່ວຍກັນນຳສະເໜີຂໍ້ມູນ ທີ່ເປັນປະໂຫຍດຕໍ່ປະເທດຊາດ. ນີ້ຄືປະເທດໄທ. ພີ່ກັນຊິທົດລອງຕູ້ໃຫ້ເບິ່ງ ພໍ່ແມ່ພີ່ນ້ອງ. ຕູ້ນີ້ຄວາມສູງປະມານ 2 ແມັດ 2 ແມັດກວ່າໆໄດ້ 2 ແມັດ. ໃຊ້ຄ້ອນປອນທົດລອງເລີຍ ພໍ່ແມ່ພີ່ນ້ອງ. ສຸດຍອດເລີຍ ພໍ່ແມ່ພີ່ນ້ອງ. ນີ້ແຫຼະປະເທດໄທ. ໂອ້ຍ ບໍ່ຕ້ອງທົດລອງ ຕູ້ຄອນເທນເນີເນາະ ເຫຼັກຢ່າງດີ. ມາເຈມາຕັດນີ້ບໍ່ແມ່ນເລື່ອງງ່າຍ. ສຸດຍອດອີ່ຫຼີ. ສຸດຍອດອີ່ຫຼີ ພໍ່ແມ່ພີ່ນ້ອງ. ໃຊ້ຕູ້ຄອນເທນເນີມາສ້າງກຳແພງຊົ່ວຄາວ. ອັນນີ້ຄືກຳແພງຊົ່ວຄາວເນາະ. ສັກພັກດຽວປະເທດໄທກໍຊ່ວຍກັນບໍລິຈາກເຮັດກຳແພງແບບຖາວອນເລີຍ. ຍອມຮັບເລີຍປະເທດໄທນີ້ຂອງຈິງເນາະ ຂອງຈິງ. ພ້ອມພຽງກັນແຮງ ພ້ອມກັນສ້າງ ພ້ອມກັນເຮັດຮົ້ວລວດໜາມ ປ້ອງກັນປະເທດຊາດ. ນີ້ແຫຼະຄືຄວາມສາມັກຄີເນາະ. ປະເທດໃດທີ່ມີປະຊາຊົນສາມັກຄີກັນ ມັນກໍດີ ພໍ່ແມ່ພີ່ນ້ອງ. ເລື່ອງທຳກຳແພງກໍບໍ່ແມ່ນບັນຫາຂອງປະເທດໄທເນາະ. ຕອນນີ້ກໍເລີ່ມບໍລິຈາກ ບໍ່ໄດ້ວ່າແຕ່ບໍລິຈາກ ອັນນີ້ບໍລິຈາກນີ້ມັນເປັນສ່ວນຍິບສ່ວນຍ່ອຍຂອງປະຊາຊົນນີ້ ເຂົາພ້ອມພຽງກັນເດີ ພໍ່ແມ່ພີ່ນ້ອງ. ບໍ່ແມ່ນວ່າປະເທດໄທບໍ່ມີງົບມາສ້າງ ບໍ່ໄດ້ໝາຍຄວາມວ່າຈັ່ງຊັ້ນໃດ. ງົບລະຫຼາຍຢູ່ແລ້ວ ງົບກະສ່ວນງົບ. ອັນນີ້ຄືເວົ້າພື້ນນ້ຳໃຈເລັກໆນ້ອຍໆຂອງປະຊາຊົນຄົນໄທທີ່ຮ່ວມແຮງສະໜັບສະໜູນ ທີ່ແບບພາກລັດບໍ່ໄດ້ຮ້ອງຂໍ ແຕ່ປະຊາຊົນຄົນໄທນີ້ພ້ອມໃຈກັນຊ່ວຍເອງ ພໍ່ແມ່ພີ່ນ້ອງ. ຊ່ວຍກັນແບບວ່າເປັນກຳລັງສະໜັບສະໜູນ. ອັນນີ້ເພິ່ນຊິໃຊ້ຫີນເຈທົດລອງ. ຫີນເຈຍັງເຈບໍ່ເຂົ້າ. ສຸດຍອດອີ່ຫຼີ ພໍ່ແມ່ພີ່ນ້ອງ. ຂະເໝນຊິເຮັດຈັ່ງໃດບາດນີ້ ພໍ່ແມ່ພີ່ນ້ອງເນາະ? ຊິເຂົ້າມາລຸກລ້ຳພື້ນແຜ່ນດິນໄທໄດ້ຢູ່ບໍ່ບາດນີ້? ບ້ານໜອງຈາງ ຈັງຫວັດສະແກ້ວເນາະ. ເຂົ້າມາຢູ່ ເຂົ້າມາເພິ່ງພາອາໄສ ແຕ່ຢາກໄດ້ພື້ນແຜ່ນດິນໄທ. ບາດນີ້ປະເທດໄທເອົາຈິງ ຂັບໄລ່ອອກໄປຈາກແຜ່ນດິນໄທເນາະ ເອົາຕູ້ຄອນເທນເນີມາວາງ ບໍ່ໃຫ້ຂະເໝນເຂົ້າມາ. ນີ້ ຕອນນີ້ຄືປະເທດໄທນີ້ເອົາຈິງເອົາຈັງເນາະ ຄືແບບວ່າບໍ່ຍອມຮັບຂະເໝນແລ້ວ ບໍ່ຮອງຮັບ ແລ້ວກໍບໍ່ຊ່ວຍເຫຼືອຂະເໝນແລ້ວເນາະ. ເອົາຈິງເອົາຈັງ ພໍ່ແມ່ພີ່ນ້ອງເນາະ ຊິເຮັດຈັ່ງໃດເນາະ? ຢ້ານຮ້ອງໄຫ້ຢູ່ບາດນີ້ ເຂົ້າມາບໍ່ໄດ້ເນາະ ຕູ້ຄອນເທນເນີ ໜາມ ລວດໜາມອີກບາດນີ້ ກ້ອງວົງຈອນປິດອີກບາດນີ້. ເຈົ້າຊິເກັ່ງຈັ່ງໃດ? ເຈົ້າຊິເອົາມາໄມ້ມາແຍ່ຈັ່ງໃດບາດນີ້? ປະເທດໄທເອົາຈິງແລ້ວ ຄິດເອົາບາດນີ້ ປາກເກັ່ງປີກກ້າຂາແຂງວ່າຊິບໍ່ໃຊ້ຂອງໄທ ຊິບໍ່ເຂົ້າມາຢຽບພື້ນແຜ່ນດິນໄທເນາະ ຊິບໍ່ຄົບຫາໄປມາຫາສູ່ກັບປະເທດໄທ. ບາດນີ້ປະເທດໄທເຮັດໃຫ້ດັ່ງໃຈແລ້ວ ບາດນີ້ຕັດຂາດຂະເໝນ ປິດກັ້ນພົມແດນ ປິດຕາຍແບບຖາວອນ ບໍ່ໃຫ້ໄປມາຫາສູ່ກັນເລີຍ. ຜູ້ໃດຊິຮ້ອງໄຫ້ຂີ້ມູກໂປ່ງບາດນີ້ ລໍເບິ່ງ ພໍ່ແມ່ພີ່ນ້ອງ ລໍເບິ່ງ.